ମତେ ଦଉନାହାନ୍ତି। ପୁରା ପଇସା ଖାଇ ଯାଇଛନ୍ତି, ପୁଲିସ ବାଲା ପଇସା ଖାଇଛନ୍ତି। ଓଇ, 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 ମାରିବ। ଯଦି ଯାହା ପ୍ରୋବ୍ଲେମ, ଓଇ। ଚାଲ, ଚାଲ, ଚାଲ। ତାକୁ ଧର, ତାକୁ ଧର। ଚାଲ, ଚାଲ, ଚାଲ। ଏଇ, ଅଧା ଯାଅ, ଅଧା ଯାଅ। ଅଧା ଚାଲ, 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 ଅଧା ଚାଲ। ଅଧା ଯାଅ, ଯାଅ, ଯାଅ। ଚାଲ, ଚାଲ, ତୁମେ ଯାଅ, ଯାଅ। ଏ, ସବୁ ମେନ୍ ଗେଟ୍, ତୁମେ ଯାଅ, ମେନ୍ ଗେଟ୍ ଚାଲ। ସବୁ ମେନ୍ ଗେଟ୍ ଚାଲ। ଚାଲ, ଚାଲ। ମେନ୍ ଗେଟ୍ ଚାଲ। ଏହାକୁ ଛାଡ଼ିବ ନାହିଁ। ହଁ, ସେମାନେ। ଚାଲ, ଚାଲ, ଆଗକୁ ଚାଲ। ହଁ ପରା, ଚାଲ, ଚାଲ। ତୁମେ ଚାଲ। ହଁ। ଆସ, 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 ଆସ। ଆସ। ᱟᱨ ᱠᱟᱹᱴᱤᱡ ᱱᱟᱦᱟᱜ ᱱᱤᱛᱚᱜ ᱧᱮᱞ ᱢᱮ ᱪᱮᱫ ᱪᱤᱠᱟᱹᱭᱟᱠᱚ᱾ ᱟᱨ ସବୁ ଶଳା ଲାଞ୍ଚ ଖାଇଛନ୍ତି ପୁଲିସ ବାଲା ଶଳା ଚୋର। ᱢᱤᱰᱤᱭᱟ ᱵᱟᱞᱟ ᱦᱟᱸᱰᱮ ᱫᱚ ᱵᱟᱠᱚ ᱯᱷᱳᱴᱳ ᱞᱮ, ᱢᱤᱰᱤᱭᱟ ᱞᱮ ᱫᱚ ᱪᱮᱫ ᱨᱮᱭᱟᱜ? ᱦᱳᱭ, ᱞᱮᱰᱤᱡ ᱡᱚᱛᱚ ᱢᱟᱲᱟᱝ ᱨᱮ᱾ ᱞᱮᱰᱤᱡ ᱯᱷᱟᱥᱴ ᱯᱮ, ᱞᱮᱰᱤᱡ ᱡᱚᱛᱚ᱾ ᱴᱷᱮᱞᱟ ᱨᱩᱣᱟᱹᱲ ᱠᱟ, ᱴᱷᱮᱞᱟ ᱱᱚᱛᱮ ᱯᱮ, ᱴᱷᱮᱞᱟ ᱨᱩᱣᱟᱹᱲ᱾ ᱦᱳᱭ᱾ चलो, चलो, भीतर को चलो। ଏଟା ଶଳା ଚୋର କା ସବୁ। ᱡᱟᱦᱟᱸ ᱫᱚ ᱴᱷᱮᱞᱟ ᱴᱷᱮᱞᱤ ᱦᱩᱭᱱᱟ, ᱦᱩᱭᱱᱟ, ᱟᱨᱦᱚᱸ ᱴᱷᱮᱞᱟ ᱤᱫᱤ ᱠᱚᱯᱮ, ᱪᱚᱞᱚ᱾ ᱴᱷᱮᱞᱟ ᱤᱫᱤ ᱠᱚᱯᱮ᱾ ᱞᱟᱭᱤᱱ ᱯᱷᱟᱭᱤᱱ ᱵᱟᱝ, ᱟᱞᱮ ᱵᱚᱞᱚ, ᱵᱚᱞᱚ ᱟᱞᱮ ᱢᱮᱛᱟ ᱠᱚᱯᱮ᱾ ᱵᱚᱞᱚ ᱟᱞᱮ, ᱵᱚᱞᱚ᱾ ᱵᱚᱞᱚ ᱯᱮ ᱥᱮ᱾ ᱟᱨᱮ, ᱥᱚᱜᱮ ᱵᱚᱞᱚ ᱤᱫᱤ ᱯᱮ᱾ ᱪᱮᱫ ᱦᱚᱸ ᱵᱟᱭ ᱪᱤᱠᱟᱹ ᱫᱮᱞᱟ ᱵᱚᱱ ᱦᱟᱸᱜ᱾ ᱥᱚᱜᱮ ᱵᱚᱞᱚ ᱤᱫᱤ ᱯᱮ᱾ ᱥᱚᱜᱮ ᱵᱚᱞᱚ ᱤᱫᱤ ᱯᱮ᱾ ᱟᱯᱮ ᱫᱩᱲᱩᱵ ᱯᱮ ᱵᱟᱠᱷᱟᱱ᱾ ᱵᱚ ᱥᱮᱴᱮᱨᱚᱜ ᱫᱚᱨᱠᱟᱨ᱾ ᱯᱩᱲᱤᱭᱟᱹ ᱵᱚ ᱥᱮᱴᱮᱨᱚᱜ ᱫᱚᱨᱠᱟᱨ᱾ ᱴᱷᱮᱞᱟᱣ ᱵᱚᱞᱚ ᱯᱮᱥᱮ᱾ ᱴᱷᱮᱞᱟᱣ ᱵᱚᱞᱚ ᱯᱮ, ᱠᱚᱲᱟ ᱫᱚ ᱴᱷᱮᱞᱟᱣ ᱠᱚᱯᱮ᱾ ᱴᱷᱮᱞᱟᱣ ᱠᱚᱯᱮ, ᱴᱷᱮᱞᱟᱣ ᱵᱚᱞᱚ ᱯᱮ᱾ ᱟᱞᱮ ᱫᱚ ᱟᱡᱷᱱᱟᱨ ᱞᱮᱠᱟ ᱥᱮ ᱠᱚᱲᱟ ᱫᱚ, ᱟᱞᱮ ᱫᱚ ᱚᱱᱟ ᱫᱚ ᱵᱟᱝ ᱞᱮ᱾ ᱦᱳᱭ᱾ ᱟᱯᱮ ᱴᱷᱮᱞᱟᱣ ᱵᱚᱞᱚᱜ ᱯᱮ, ᱴᱷᱮᱞᱟᱣ ᱵᱚᱞᱚᱜ ᱯᱮ᱾ ᱵᱟᱡᱟᱣᱮᱱᱟ᱾ ᱮᱱᱠᱷᱟᱱ ᱢᱮᱛᱟ ᱠᱚ ᱠᱟᱱᱟ, "ᱫᱷᱟᱱᱟ ᱮᱢᱟᱭ ᱯᱮ, ᱫᱷᱟᱱᱟ ᱮᱢᱟᱭ ᱯᱮ, ᱫᱷᱟᱱ ᱟᱫᱷᱟᱨ ᱠᱟᱨᱰ ᱠᱚ ᱛᱤᱧ ᱥᱟᱵ ᱟᱠᱟᱫ ᱠᱟᱱᱟ᱾ ଏଟା ପୁଲିସ କା ଚୋର କା ସବୁ ପଇସା ଖାଇଛନ୍ତି ସବୁ ସେ ପ୍ଲାଟ ବାଲାର, ସେଇଥିପାଇଁ ତ ସେଇଭଳିଆ ହଉଛି। ଏଇଟା ସବୁ ଚୋର ପୁଲିସ। ସବୁ ପଇସା ଖାଇ ଦେଇଛନ୍ତି ଆଉ। ଆଉ ଏଇନା ପବ୍ଲିକ ମାନଙ୍କୁ ହଇରାଣ କରୁଛନ୍ତି। ସେପଟୁ ଯୋଉ ଆସିବେ ତାଙ୍କର ବି ଆମେ ଦେଖିବା। ମାନେ ଚାଷ ବାସ ସେପଟୁ ଝିଅମାନଙ୍କୁ ଡାକି ଦିଅ ତ, ଡାକି ଦିଅ। ଯିବା, ଘର ଦୁଆର ଛାଡ଼ିକି କଲେକ୍ଟର ଘର କୋଉଠି ଯିବା? ସମସ୍ତେ ଖାଇଦେବ, ଖାଦ୍ୟ ଦିଅନ୍ତୁ, ଘର ଦୁଆର କୋଉଠି ଯାଉଛି, ଯାଆନ୍ତୁ। ନା। ତାହେଲେ ତାକୁ ମାଗିଦେବା। ତମେ ବି ଟିକେ ମାନି ନିଅ। ତମେ କଣ ପାଇଁ ନାଇଁ ମାନି ନଉଛ? ଆମକୁ ଠେକି ଦଉଛ। ତମେ ଟିକେ ଭାବ। ଲୋକମାନେ ଏବେ ଆସିଛନ୍ତି ଛୁଆ ପିଲା ଧରିକି, କଣ ପାଇଁ ଆମକୁ ଠେକୁଛ? ତମେ ବି ଟିକେ ମାନି ନିଅ କଥାଟା। ଶାସନଟା ଚଲାଉଛନ୍ତି ନା? ଆଗରେ କହୁଥିଲେ ନା ବ୍ରିଟିଶ ସରକାର ଶାସନ ଚଲାଉଛି, ଏବେ କଣ ମୋହନ ସରକାର ଏ ଶାସନ ଚଲାଉଛି, ନାଇଁ କି? ଏଇ ଆମକୁ ଦଉଛି ମା ମାନଙ୍କୁ ହଇରାଣ କରୁଛି। ସରକାର କେତେ 3 ବର୍ଷ ରହିବ, ଆଉ 3 ବର୍ଷ ଖାଇବ। ହଇରାଣ କରବାର, ମାରିଦଉ, ଛୁଆ ପିଲା ମାରିଦଉ, ଧ୍ୱଂସ କରିଦଉ, ତାପରେ ଆରାମସେ ସେ କରୁଛି। ଆମକୁ ତ ସେଠି ମାରି ଦେଇଥାନ୍ତ ଆରାମସେ, କିଛି କମ୍ପ୍ଲେନ କିଛି। ଭୋଟଟା ଦେବ ନା ଦେବ? ଭୋଟଟା ଦେବ ନା ନାଇଁ? ଭୋଟଟା ଦେବ ନା ନାଇଁ କି ଆମକୁ? ᱱᱤᱛᱚᱜ ᱫᱚ ᱵᱟᱵᱚ ᱵᱚᱞᱚᱱᱟ, ᱵᱟᱵᱚ ᱵᱚᱞᱚᱱᱟ᱾ ᱱᱤᱛᱚᱜ ᱫᱚ ᱵᱟᱝᱟ, ᱱᱤᱛᱚᱜ ᱫᱚ ᱵᱟᱝ᱾ ᱦᱩᱭᱩᱜᱼᱟ ᱜᱟᱞᱢᱟᱨᱟᱣ᱾ ᱵᱟᱝᱟ, ᱚᱰᱚᱠ ᱪᱟᱵᱟ ᱠᱚᱯᱮ᱾ ᱱᱤᱛᱚᱜ ᱪᱮᱫ ᱮᱢ ᱪᱤᱠᱟᱹᱭᱟ ᱚᱸᱰᱮ ᱵᱚᱞᱚ ᱞᱮᱱᱠᱷᱟᱱ? ᱟᱵᱚ ᱱᱚᱰᱮ ᱠᱷᱚᱱ ᱠᱚ ᱚᱰᱚᱠ ᱯᱩᱞᱤᱥ ᱦᱮᱡ ᱠᱟᱛᱮ ᱠᱟᱹᱴᱤᱡ ᱵᱷᱟᱜᱮ ᱢᱟᱱᱮ ᱚᱱᱟ ପାଣି ଦେବ, ଠିକ, ସବୁ ଚାଲ। ଚାଲ, ᱥᱚᱧᱡᱚᱭ ᱴᱷᱮᱱ ᱠᱚ ᱤᱫᱤᱭᱮᱭᱟ᱾ ᱦᱳᱭ, ᱦᱳᱭ, ᱴᱷᱤᱠ ᱜᱮᱭᱟ, ᱴᱷᱤᱠ ᱜᱮᱭᱟ᱾ ᱟᱞᱮ ᱦᱟᱸᱜ ᱛᱟᱦᱮᱱ ᱠᱟᱱᱟᱞᱮ᱾ ᱫᱩᱲᱩᱵ ᱯᱮ, ᱫᱩᱲᱩᱵ ᱯᱮ, ᱫᱩᱲᱩᱵ ᱯᱮ, ᱫᱩᱲᱩᱵ ᱯᱮ, ᱫᱩᱲᱩᱵ ᱯᱮ, ᱫᱩᱲᱩᱵ ᱯᱮ᱾ ᱜᱟᱹᱰᱤ ᱟᱞᱚ ᱯᱮ᱾ ᱥᱟᱱᱛᱟᱲ ᱦᱚᱲ ᱢᱮᱱᱟᱜ ᱠᱚᱣᱟ, ᱵᱩᱡᱷᱟᱹᱣ ᱠᱟᱱᱟ ᱯᱮ, ᱞᱟᱡᱟᱣ ᱠᱟᱱᱟ ᱯᱮ᱾ ᱟᱨᱮ ᱫᱩᱲᱩᱵ ᱯᱮ, ᱫᱩᱲᱩᱵ ᱯᱮ᱾ ᱫᱩᱲᱩᱵ ᱯᱮ᱾ ହ୍ୟାଲୋ। ତା ଭିତରେ ସାଇରନ୍ ବାଜିଛି, ଆମେ କଣ ରାତି ସାରା ଶୋଇପାରୁନୁ? ଆରେ, ତୁମର ନୋଟିସ୍ ଆସିଥିଲା? ନୋଟିସ୍ ଆସୁ ନ ଆସୁ। ଗୋଟେ ନୋଟିସ୍ କି ଦିଟା ନା ତିନିଟା ନୋଟିସ୍ ଆସିଥିଲା? ଆଜ୍ଞା, ସାର୍‌କୁ ଟିକେ ଦେଖନ୍ତୁ, ଆମେ ଏତେ ଜଣ ଡାକୁଛୁ, ଆମର ଗୁହାରି ଟିକେ ଶୁଣନ୍ତୁ। ସେ କହିଲେ ଆସୁଛି, ଆସନ୍ତୁ, ଆସନ୍ତୁ, ଆସନ୍ତୁ। ଆସିଲେ କଣଟା ହବ ଆଜ୍ଞା? ଆଜ୍ଞା, ପଲ୍ଲୀ ସଭା ସରିଲା ପରେ ଯଦି ସାର୍ ଆସିବେ, କଣଟା ହେଇଯିବ? କରାହେଇଛି। ସାର୍ କହୁଛନ୍ତି, ଟିକେ ଶୁଣ। ଏଇ ଭାଇ, କହୁଛି ଶୁଣ, ସମସ୍ତଙ୍କୁ ଛଡ଼ା ହବ, ଲାଇନରେ ରୁହ। ଯାଇସାରୁ ତାପରେ ହେଲା, 10/10ରେ ପାଟିତୁଣ୍ଡ କେହି କରିବେନି। ଭଦ୍ରାମିର ସହିତ ଯିବେ। ପାଟିତୁଣ୍ଡ ନାହିଁ କି ଭଦ୍ରାମିର ସହିତ ଯିବେ। ହଁ, ଏପଟୁ ଛଡ଼ା ହବ, ହେଲା? ରୁଟ୍ ହେଲା। ᱟᱨᱮ, 10 ᱡᱚᱱᱟ ᱛᱮ ᱥᱤᱨᱤᱭᱟᱞ ᱯᱮ ᱢᱮᱱᱟᱜ ᱠᱚᱣᱟ᱾ ᱚᱸᱰᱮ ᱯᱟᱨᱚᱢ, ᱚᱸᱰᱮ ᱠᱷᱚᱱ ᱦᱟᱸᱰᱮ ᱯᱟᱨᱚᱢ᱾ ᱟᱞᱚᱯᱮ ᱥᱟᱭᱤᱰᱚᱜᱼᱟ᱾ ᱟᱞᱚᱯᱮ ᱥᱟᱭᱤᱰᱚᱜᱼᱟ᱾ ᱮᱴᱟ ᱥᱟᱵ ᱠᱟᱞᱮᱠᱴᱚᱨ ᱫᱟᱲᱮ᱾ ସବ୍ କଲେକ୍ଟର ଅଫିସରେ ହବ। ଲେଖିକି ଦିଅନ୍ତୁ, ଲେଖିକି ଦିଅନ୍ତୁ। ଏଟା କ'ଣ, ଏଟା ଆମେ କ'ଣ ଲେଖିକି ତୁମକୁ ଦେଇଥିଲୁ କି ସେ ଯୋଉ ନୋଟିସଟା, ହେଟା ପା ଆମକୁ ମିଳିନି, ନୋଟିସ ମିଳିନି। ଆଉ ତୁମେ ନବନି କେମିତି? ନବନି କ'ଣ? ଆମକୁ ନୋଟିସ ଦେଲେ ଆମେ ଲେଖିକି ଦିଅନ୍ତୁ। ଆମକୁ ତ ମନା କରୁଛନ୍ତି ଯିବା ପାଇଁ। କ'ଣ ପାଇଁ ଆମେ ଯିବୁନି? ସେଇଟା ଆମକୁ ଲେଖିକି ଦିଅନ୍ତୁ। ଏଇ ଶୁଣ, ଶୁଣ। ନାଇଁ, ଆପଣ ଲେଖନ୍ତୁ। ଆପଣ ଲେଖନ୍ତୁ। ଆମର ସାର୍ ଯେତେବେଳେ, ଆମେ ତ ମନା କରୁନୁ ତୁମକୁ ଯିବା ପାଇଁ। ସାର୍ କହିଲା ମାନେ ଆମେ ଛାଡ଼ିଦେବୁ। ସେଇଟା ବୁଝିପାରିଲନି କଥାଟା। ସାର୍ କହିଛନ୍ତି ଯେ, ସାର୍ ପା, ସାର୍, ଆମେ କ'ଣ ଫୋନ କରିବୁ? ସାର୍ ଆମକୁ ଫୋନ କରି କହିବେ। ନା, ଠିକ ଅଛି। ଆମେ କହିସାରିଛୁ, ଶୁଣ, ଆମେ କହିସାରିଛୁ। ସାର୍ କହିଲେ, ଆମର ସବ୍ କଲେକ୍ଟର ସାର୍ ଯେତେବେଳେ କହିବେ, ସେତେବେଳେ ଆମେ ନାଇଁ, ଆପଣ ସାର୍ ଲେଖିକି ଦିଅନ୍ତୁ। ଆମେ କ'ଣ ଲେଖିକି ଦବୁ? ହଁ, ଲେଖିକି ଦବୁ କ'ଣ? ଲେଖିକି ଦିଅନ୍ତୁ। କ'ଣ ଲେଖିକି ଦବୁ? କ'ଣ ଲେଖିକି ଦବୁ? ସାର୍, ଆମେ ତ ଇଫେକ୍ଟେଡ୍ ଏରିଆ ଜଏନ୍ ପାଇଁ, ଆମେ ତ ଇଫେକ୍ଟେଡ୍ ଏରିଆରେ ଅଛୁ, ହେଲା। ଆମେ ତ ଇଫେକ୍ଟେଡ୍ ଏରିଆରେ ଅଛୁ। ଆରେ ଶୁଣ, ସେଟା ନୋଟିସ୍ ଯୋଉଟା ଦିଆହେଇଥିଲା, କ'ଣ ପୁଲିସ ଦେଇଥିଲା କି? ସେଟା ସବ୍ କଲେକ୍ଟର ଦେଇଥିଲେ ପରା। ସବ୍ କଲେକ୍ଟର। ହଁ, ସେଇଟା ଶୁଣ, ସେଇଟା ସବ୍ କଲେକ୍ଟର ପାଖରୁ ଯୋଉ ନୋଟିସ୍ ଆସିଥିଲା, ସେଟା ତୁମର ଯଦି ନ ନେବ, ଆମେ କ'ଣ କରିବୁ? ହଁ? ଆମର ସାର୍ ଯେତେବେଳେ କହିବେ, ଆମେ ଛାଡ଼ିଦେବୁ, କିଛି ଅସୁବିଧା ନାହିଁ। ଶୁଣନ୍ତୁ ସାର୍, ଆମ ପାଖକୁ ନୋଟିସ୍ ଆସିନି, ଜନଶୁଣାନି ଅଛି। ଆପଣମାନେ ଯିବେ, ଆପଣଙ୍କ ଲିଖିତ ମୌଖିକ ଭାବେ ପ୍ରଶ୍ନ ପଚାରିବେ। କାଇଁ? ଏଇଟା କଣ? ହଁ, ହଁ। ଏଇଟା କାରଣ ଗୁଡ଼ା ଆମକୁ ଦିଆଯାଇଛି। କାରଣ? 18 ତାରିଖ ଏଇଟା କାଇଁ? ଏଇ ଏରିଆରେ ଆମର ଜାଗା ଅଛି, ସେ ନୋଟିସ୍ ଆମକୁ ଦିଆ ହେଇନି, କିନ୍ତୁ ଏଲାଉନ୍ସ କରାଯାଇଛି। ଏଇଟା କାଇଁ? ଏଇ ଯୋଉ ଏଇଟା କାଇଁ? ଆମର ଗଭର୍ଣ୍ଣମେଣ୍ଟ ସିଲ୍ କାଇଁ? ଗଭର୍ଣ୍ଣମେଣ୍ଟ ଅଫିସ ନାଇଁ। ଏଇଟା ତୁମେ ଛପେଇ ଦେଇଛ। କିନ୍ତୁ ଆମକୁ କାହିଁକି ଏଇଟା ନିଜେ ନିଜେ ତୁମେ ଛପେଇ ଦେଇଛ। ଆରେ ଏଇଟା କଣଟା? ଏଇଟା କୋଉଟା ଦେଖୁନ? ଜଣେ ଇଏ କଲା। ଆମର କାରଣ, ଆମେ କାହିଁକି ମନା କରୁଛୁ ଏଇଠି ଯେ ହଉନି ବୋଲି। ସେଇଟା ଆମର ସେ ପ୍ରୁଫଟା। ସେଥିପାଇଁ ପରା ଆପଣଙ୍କର ଗ୍ରିଭାନ୍ସ ଅଛି, ସବ୍ କଲେକ୍ଟର ଅଫିସରେ ଯାଇ ଗ୍ରିଭାନ୍ସ କରିବେ। ଗ୍ରିଭାନ୍ସ ସେଠିକି ନାହିଁ, ସେଠି ସାର୍ କହିଲେ ଯିବେ। ନା, ନା, ସାର୍ ଯେତେବେଳେ କହିବେ ସେତେବେଳେ ଆମେ। ହଁ? ସାର୍ କହିଲେ ଆମେ କେତେବେଳେ ମିଟିଂ, ସାର୍ କହିଲେ ଆମେ ମିଟିଂ ଅଛି କେତେବେଳେ ତୁମେ ଜାଣିଛ? ଆମେ ଜାଣିଛୁ ବୋଲି ଆମେ ଯାଉଛୁ। ହଁ? ଚାଲ, କଲେକ୍ଟର ଅଫିସ ଚାଲ, କଲେକ୍ଟର ଅଫିସ ଚାଲ, ହଁ। କଲେକ୍ଟର ଅଫିସ ଚାଲ। ଚାଲ। ଆରେ, ଏଇଟା କଣ? ଏଇଟା କଣ? ଆରେ, ଜଣେ, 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 ଜଣେ। ଆପଣଙ୍କର ନୋଟିସ୍ ଦିଆଯାଇଥିଲା, ସବ୍ କଲେକ୍ଟର ଅଫିସ ଯାଇଥିଲା। ସବ୍ କଲେକ୍ଟର ଦେବେ, ସବ୍ କଲେକ୍ଟର ଦେବେ। କାଇଁ ସେ ନୋଟିସ୍ କାଇଁ? ଏଇଟା ତୁମେ ଛାପି ଦେଇଛ ବା। ଏଇଟା କାହାର ଏଇଟା? ଏଇଟା ତ ଆମର ନୁହେଁ। ଏଇଟା ବୁଝିପାରିଲନି, ଆମେ ମନା କଲୁ ତୁମେ ଯେ, ସାର୍ କହିଲେ ଆମେ ଛାଡ଼ିଦେବୁ। ହେଲା? ଫୋନ କରିଥିଲି, ସାର୍ କହିଲେ, ଆମେ କହିଲେ ଯାଇ ଛାଡ଼ିବ। ᱟᱨᱮ, ᱟᱡ ᱪᱮᱫ ᱮ ᱨᱚᱲᱮᱫ, ᱚᱱᱟ ᱟᱸᱡᱚᱢ ᱤᱭᱟᱹ ᱢᱮ᱾ ᱚᱱᱟ ᱤᱭᱟᱹ ᱥᱮᱫ ᱛᱮ᱾ ᱚᱱᱟ ᱢᱟᱭᱠᱨᱳᱯᱷᱳᱱᱤᱧ ᱞᱟᱜᱟᱣ ᱠᱟᱜ ᱠᱟᱱᱟ, ᱞᱚᱜᱚᱱ ᱱᱤᱡᱮ ᱪᱟᱯᱤ ଦେଇଛ। ହଉ, ଚାଲ। ଚାଲ, ଚାଲ। ତୁମେ ତ କହିଲ ଆମେ ଯିବୁନି, ଆମେ ତ ଗଲୁ ନାହିଁ। ତୁମେ ଯାଉନ। ଚାଲ, ନେଇକି ଚାଲ ମାଉସୀ। ନେଇକି ଚାଲ ମାଉସୀ। ଚାଲ, ଚାଲ, ଚାଲ। ନେଇକି ଚାଲ। ନେଇକି ଚାଲ। ଆରେ ତୁମେ ଇଏ କରିକି ଆଣ, କମ୍ପ୍ୟୁଟର ଟାଇପ୍ କରିକି ଆଣ, ଆମେ ସିଗ୍ନେଚର। କମ୍ପ୍ୟୁଟର ଟାଇପ୍, ତୁମେ କେମିତି କମ୍ପ୍ୟୁଟର ଟାଇପ୍ କରିକି ଆଣ। ଏ ମାଉସୀ, ତୁମେ ତ କହିଲ ଆମେ ᱱᱚᱣᱟ ᱫᱚ ᱟᱞᱮ ᱞᱮ ᱚᱞ ᱟᱠᱟᱫᱟ, ᱥᱚᱝᱵᱤᱫᱷᱟᱱ ᱨᱮ ᱚᱞ ᱦᱮᱱᱟᱜᱼᱟ᱾ ଆମେ ନିଜେ ଲେଖିଛୁ ନା ଛାପା ହେଇଛି ନା ଏଟା କୋଉଠି? ଏଇଟା ଆମର ନୁହେଁ, ଏଇଟା କୌଣସି ସରକାରୀ ଅଫିସର ନୁହେଁ। ଏଇଟା ସରକାରୀ ଅଫିସର ନୁହେଁ, ଏଇଟା ତୁମଟା। ଏଟା ତୁମେ ନିଜେ ନିଜେ ଛାପି ଦେଇଛ। ଆମେ ନିଜେ ଲେଖିଛୁ ତାହେଲେ, ଆମ ମନରୁ ଲେଖିଛୁ ଏଟା। ଆମ ମନରୁ ଲେଖା ହେଇଛି। ଆମ ମନରୁ ଲେଖା ହେଇଛି। ନାଇଁ, ଏଇ ଯୋଉଟା ଆରେ ପଢିଲି ପରା, ଉପରେ କୌଣସି ଅଫିସର ନାଁ। ତୁମେ ମାଉସୀ, ମାଉସୀ, ଚାଲ। ଚାଲ, ଚାଲ। ଏ ମାଉସୀ, ଚାଲ। ଚାଲ। ଆମେ ଯାଉନୁ, ଆମେ ଯାଉନୁ। ଆମେ ଯାଉନୁ। ଚାଲ। ᱚᱠᱟᱨᱮ ᱵᱟᱠᱚ ᱵᱚᱞᱚ ᱦᱚᱪᱚᱣᱟᱜ ᱠᱟᱱᱟ? ᱟᱯᱮ ᱡᱟᱦᱟᱸ ᱞᱮᱠᱟ ᱛᱮ ᱩᱱᱤ ᱥᱮᱴᱮᱨ ᱞᱟᱹᱠᱛᱤ᱾ ᱛᱟᱦᱮᱱ ᱢᱮ, ᱛᱟᱦᱮᱱ ᱢᱮ ᱟᱯᱮ᱾ ᱚᱸᱰᱮ ᱫᱚ ᱛᱮᱦᱮᱧ ᱫᱚ ᱯᱟᱵᱽᱞᱤᱠ ᱦᱤᱭᱟᱨᱤᱝ ᱠᱚ ᱦᱚᱦᱚ ᱟᱠᱟᱫ, ᱚᱸᱰᱮ ᱞᱮ ᱤᱭᱟᱹᱭᱟ᱾ ᱟᱯᱮ ᱱᱚᱰᱮ ᱚᱞ ᱠᱟᱛᱮ ᱮᱢᱟ ᱞᱮᱯᱮ, ᱟᱯᱮ ᱡᱟᱦᱟᱸᱭ ᱚᱯᱷᱤᱥᱟᱨ ᱱᱚᱰᱮ ᱢᱮᱱᱟᱭᱟ, ᱟᱢ ᱚᱞ ᱠᱟᱛᱮ ᱮᱢᱟ ᱞᱮᱢ᱾ ᱪᱮᱫ ᱠᱚ ᱢᱮᱱᱮᱫᱼᱟ? ᱟᱨ ᱢᱤᱫ ᱦᱚᱲᱮ ᱢᱮᱱᱮᱫᱼᱟ ᱫᱚ ᱟᱯᱮ ᱚᱱᱟ ᱢᱮᱱᱠᱷᱟᱱ ᱪᱮᱫ ᱠᱚ ᱢᱮᱱᱟ? ଆମେ ଛାଡ଼ିବୁ ନା। SR go back! SR go back! SR go back! ଆମେ ଛାଡ଼ିବୁ ନାହିଁ। ଆମେ ଛାଡ଼ିବୁ ନାହିଁ। SR go back! SR go back! ବସ, ଠିଆ ହେଲେ କିଛି। ଆଲାଉନ୍ସ କଲେ। ଆପଣ ତ ସେତେବେଳେ ମିଡ଼ିଆ ବାଲା ଏଇଟା ଦେଖ। ଆଜି ତ କେତେ ସମୟ ଲାଗୁଛି ଭେରିଫାଇ କରତେ? ମିଟିଂଟା କାହିଁକି ତାହେଲେ ଚଲେଇଛନ୍ତି? ମିଟିଂ କାହିଁକି ଚଲେଇଛନ୍ତି? ᱱᱚᱰᱮ ᱠᱷᱟᱹᱞᱤ ᱯᱞᱟᱱ ᱟᱠᱟᱫ᱾ ଡାଇରେକ୍ଟ ବାଟରେ ଚାଲେ ମାଡ଼। ᱫᱚᱱ ᱯᱟᱨᱚᱢᱚᱜ ᱠᱷᱟᱱ ᱟᱨᱦᱚᱸ ᱵᱮᱥᱚᱜᱼᱟ᱾ ᱱᱚᱝᱠᱟ ᱯᱩᱞᱤᱥ ᱢᱮᱱᱟᱜ ᱠᱚᱣᱟ, ᱜᱷᱮᱨᱟᱣ ᱩᱛᱟᱹᱨ ᱟᱠᱟᱫ᱾ ᱟᱫᱚ ᱵᱚᱱᱟᱲᱤ ᱦᱚᱸ ᱵᱟᱠᱚ ᱵᱚᱞᱚ ᱦᱚᱪᱚᱣᱟᱭ ᱞᱮᱠᱷᱟᱱ ᱫᱚ ᱵᱟᱢ ᱢᱮᱛᱟ ᱠᱚᱣᱟ? ᱵᱟᱝ, ᱢᱤᱫ ᱫᱷᱟᱣ ᱛᱮᱵᱚ ᱜᱚᱴᱟ ᱵᱚ ᱯᱟᱥᱱᱟᱣ ᱠᱷᱟᱱ ᱴᱷᱤᱠᱚᱜᱼᱟ ᱯᱟᱞᱮ᱾ ᱛᱤᱱᱟᱹᱜ ᱮᱥᱮᱫ ᱢᱮ ᱯᱩᱞᱤᱥ, ᱵᱟᱡᱮ᱾ ᱜᱚᱴᱟ ᱜᱮ ᱢᱮᱱᱟᱜ ᱠᱚᱣᱟ ᱦᱟᱱᱟ ᱟᱲᱮᱛᱮ ᱟᱲᱮᱛᱮ᱾ ᱟᱫᱷᱟᱨ ᱧᱩᱛᱩᱢᱮ ᱚᱞᱮ ᱠᱟᱱᱟ, ᱵᱮᱠᱟᱨ᱾ ᱟᱫᱷᱟᱨ ᱧᱩᱛᱩᱢᱮ ᱚᱞᱮ ᱠᱟᱱᱟ, ᱥᱤᱜᱽᱱᱮᱪᱟᱨ ᱠᱚᱨᱮ ᱠᱚ ᱢᱮᱱ ᱦᱚᱸ᱾ ᱟᱹᱰᱤ ᱯᱞᱟᱴ ᱦᱮᱵᱚ, ᱛᱟᱨᱯᱚᱨᱮ ᱠᱷᱮᱛ ᱵᱚ ᱨᱮᱸᱜᱮ᱾ କେତେ ପ୍ଲାନ୍ କରିକି ସେଟା ଇଏ କରିଦେଇଛି। ମୁଁ ସେଟା ମୁଁ ଜାଣିଛି ନା। ଆମେ ଜାଣିଚିନି। ଆଧାର କାର୍ଡର ବିଲକୁଲ ଦେବାଟା ନାହିଁ। ଏଇଟାକୁ କାଟି ଦେବ। ନେତା କହିବେ ଆମକୁ ଛାଡ଼ି ନାହାନ୍ତି, କଣ ପାଇଁ ସେଠି ଭୁଲ ହେଇଛନ୍ତି? ନେତା କହିବେ ସେ ଆମକୁ ତ ଛାଡ଼ି ନାହାନ୍ତି, କଣ ପାଇଁ ସେଠି ଭୁଲ ହେଇଛନ୍ତି? କେତେ ଲେଟ୍ ଲାଗୁଛି, ହେଁ? ଏଠି ଚାଉଳ ଦିଆ ହଉଛି ନା କିସ? ᱮᱱᱟᱝ ᱫᱚ ᱩᱱᱟᱹᱜ ᱜᱷᱟᱹᱲᱤᱡ ᱪᱮᱫ ᱞᱟᱹᱜᱤᱫ ᱯᱮ ᱫᱚᱦᱚ, ᱚᱸᱰᱮ ᱯᱮ ᱛᱤᱸᱜᱩ ᱦᱚᱪᱚ ᱠᱮᱫ ᱞᱮᱭᱟ ᱢᱮᱛᱟ ᱠᱚᱯᱮ᱾ ᱚᱱᱟ ᱫᱚ ᱛᱟᱦᱮᱸ ᱠᱟᱱᱟ ᱠᱚ ᱯᱞᱟᱱ ᱠᱟᱱᱟ ᱱᱩᱠᱩ ᱫᱚ᱾ ᱡᱟᱦᱟᱸ ᱞᱮᱠᱟ ᱛᱮ ᱱᱩᱠᱩ ᱟᱴᱠᱟᱣ ᱠᱚᱣᱟ, ᱪᱮᱫ ᱞᱮᱠᱟ ᱯᱞᱟᱱ ᱟᱠᱟᱱᱟ᱾ ସେମାନଙ୍କୁ ଫୋନ୍ କର। ଟୋଲାର ଆଗରେ ବସିଛନ୍ତି, ତାଙ୍କୁ କଣ ପାଇଁ ପସେଇକି ଦେଇକି? ᱮᱱᱟᱝ ᱠᱷᱚᱱ ᱯᱮ ᱤᱭᱟᱹᱭᱟ ᱢᱮᱛᱟ ᱠᱚᱢ, ᱦᱟᱸᱰᱮ ᱩᱱᱟᱹᱜ ᱜᱷᱟᱹᱲᱤᱡ ᱯᱮ ᱦᱚᱨᱦᱚ ᱠᱮᱫ ᱞᱮᱭᱟ ᱢᱮᱛᱟ ᱠᱚᱯᱮ᱾ ଆରେ ଦିନ 11ଟା ବାଜିଲାଣି। ନାଇଁ, ମୋହନ ମାଝୀକୁ ଭୋଟ ଦେବ କି ଆହୁରି? ᱩᱠᱩᱨ ᱛᱤᱱᱟᱹᱜ ᱠᱚ ᱵᱚᱞᱚᱭᱮᱱᱟ? ᱱᱚᱣᱟ ᱯᱞᱟᱱ ᱠᱟᱱᱟ ᱛᱟᱠᱚ᱾ ᱡᱮ, କାଇଁ, କେତେ ଜଣ ଗଲେ ନା ନାଇଁ? କାଇଁ, କୋଉଠି ମାନେ ପାଞ୍ଚ ଜଣ ଖଣ୍ଡେ ଯାଇଥିବେ। ଚାଲ, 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 ସେମିତି ହେଲେ କ'ଣ ରାତି 12ଟା ବାଜିଯିବ ଯେ। ଆରେ, ସୁପ୍ରିମ କୋର୍ଟ ପାଖକୁ ଯାଇତେ ପଡ଼ିବ। ଆଉ କ'ଣ ଭାବୁଛନ୍ତି ଆପଣ? କ'ଣ ଭାବୁଛନ୍ତି ଆପଣ? ବଢ଼ିଆ ବଜାର ମନ୍ତ୍ରୀ ବି ଭୋଟ ନେଇପାରିବେନି। ଆଦିବାସୀମାନଙ୍କ ଜମିକୁ କେହି ନେଇପାରିବେନି, ବୁଝିଲ? ଆମେ ହଇରାଣ। ᱢᱤᱰᱤᱭᱟ ᱵᱟᱞᱟ ᱦᱚᱸ ᱵᱟᱹᱱᱩᱜ ᱠᱚᱣᱟ᱾ ᱡᱚᱛᱚ ᱯᱩᱭᱥᱟᱹ ᱡᱚᱛᱚ ᱠᱚ ᱥᱟᱵ ᱟᱠᱟᱫ ᱛᱮᱠᱚ ᱫᱟᱹᱲ᱾ ᱩᱱᱟᱹᱜ ᱢᱟᱨᱟᱝ ᱦᱟᱝᱜᱟᱢᱟ ᱦᱩᱭᱩᱜ ᱠᱟᱱᱟ, ᱢᱤᱰᱤᱭᱟ ᱵᱟᱞᱟ ᱢᱤᱫᱴᱤᱡ ᱵᱟᱹᱱᱩᱜ᱾ ଛାଡ଼ବେ ନା ନାଇଁ? ଛାଡ଼ବେ ନା ନାଇଁ କହୁ? ଏଇଟା କ'ଣ ହେଉଛି? ହେ? ଆମର ଜମି ଯିବ, ଆମେ ଆଧାର କାର୍ଡ ଆମେ ନାଇଁ। ᱚᱸᱰᱮ ᱥᱮᱱ ᱫᱚ ᱨᱮᱠᱚᱨᱰᱤᱝ ᱠᱟᱜ ᱢᱮ ᱫᱩ, ᱩᱱᱤ ᱵᱩᱰᱷᱤ᱾ କେତେ ପଇସା ଖାଇଛ ରେ? ପଇସା ଯୋଉ ପଇସା ଖାଇଛ, ତୁମର ପେଟ ଫାଟିଯିବ ରେ। କର ଏଇନା ମିଟିଂ କର। ଦସ୍ତଖତ କର, ଦସ୍ତଖତ ଲେଖୁଥିବ, ସିଷ୍ଟମ ଦେଖୁଥିବ। ମିଟିଂ ସରିବ, ତାପରେ ଯିବ। ମିଟିଂ ସରିବ, ତାପରେ ଯିବ। ମିଟିଂ ସାରିକି ଆମକୁ ଚାନ୍ସ ମିଳିବ କହୁଛନ୍ତି। ଆଉ କାରଖାନା ହେଇପାରିବ ନାହିଁ। ଚଲାବ, ଚଲାବ, ଚଲାବ। ଚାଲ, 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 ଚାଲ। ବାହାରିଆ ଲୋକଙ୍କୁ ଏଠି ଡାକି ଆଣିକି ପୋଲିସ ସେବା କରିଦଉଛ। ଆଉ କେନ୍ଦୁଝରରେ ପୋଲିସ ସେବା କରୁଛ। ଏ ଭଳିଆ ଲୋକ ସେବା କରୁଛ, ଏ ଭଳିଆ। ଏ ଭଳିଆ ଲୋକ ସେବା ଦେଖାଯାଉଛି। ବାହାରିଆ ଲୋକଙ୍କୁ ଆଣିକି ଏଠି ପୋଲିସ ସେବା କରିଦଉଛ। ଆମ ଜାଗାରେ କର। କିଛି କାମ ନାଇଁ, ପାରିବ ନାହିଁ। 2 ଘଣ୍ଟା, 3 ଘଣ୍ଟା ଏଠି ଆଧାର କାର୍ଡ ଦେଖା କରୁଛ ଏଠି। ମିଟିଂ ଭାଙ୍ଗି ଦିଅ, ବଡ଼ ମିଟିଂ। ଦେଖିବା କୋଉଠି ଲୋକ ବାହାରୁଛନ୍ତି, ଦେଖିବା। କିଛି କାରଖାନା ହେଇପାରିବ ନାହିଁ। ପଇସା ଦେଇକି କିଛି କାରଖାନା ହେଇପାରିବ ନାହିଁ ଏଠି। ଏଠି ଆମେ ପୋଲିସ ବାଲା ଆମକୁ 10 ଘଣ୍ଟା, 3 ଘଣ୍ଟା କେତେ ଏଠି ଅଟକେଇକି ଆମକୁ ପୋଲିସ ବାଲାକୁ ଢୁକାଇ ଦେବେ। ପୋଲିସ ବାଲା ଇଏ। ରେକର୍ଡିଂ କର। କର। ଏଇଟା ତ କଥା। ମୁଁ ଘରେ ଯାଇକିନା ମୋ ଘରଟା କହିଲେ ହେଇଯିବ? ଆମେ ବି ତାଙ୍କର ଆଧାର କାର୍ଡ ଦେଖିବା, ଯୋଉଟା ଢୁକିଛ। ଯୋଉଟା ଢୁକିଛ, ତାଙ୍କର ଆଧାର କାର୍ଡ ଦେଖିବା। ଯଦି ସେମାନେ ଢୁକିଛ ନା, ତାଙ୍କର ଜନଶୁଣାଣି କରତେ ଦେଉନାହାନ୍ତି।